መርሐባ ብኩም ሐይሳም ወሐይሳት መተቅብለትና። ሰላመቼ ዲብ ቀድም ናይ እላ ሰዓት እላ አኽባር ቀድምኩም። ሰልፍ አርእስ አኽባር። ዮም እበ ገብአ ናይ ላቦራቶሪ ምርመራታት 33 መዋጥን ኮሮና ቫይረስ ክምሰል ረክበዮም ተአከደ። ወራት አዳለዮት አከቦት ወአትመቃርሖት ቃኑን ለልብል መሕበር ጎማት ሰርገላ። ፖሊስ ኤሪትርያ እብ ቴክኖሎጂ ኮምፒውተር ለአድረሰዮም አንፋሩ አድሐራ። ሙነዘመት መጅልስ ቅራን እስራኤል ለልትቃወም ቀራር ሓለፈት። አሜሪካ ዲብ ዒራቅ ለሀላ ጄሻ ሽቅሉ ክምሰል አትመማ ሐበረት። እት ሜክሲኮ ላጅኢን ለረፍዐት መኪነት ካለበት። ዲብ ተፋሲል አኽባር እግል ንትዐዴ፣ ዮም ዲብ መራክዝ ፍሑስ ወክልኩል አቃሊም ምግብ ግብለት ወጋሽ በርከ እበ ገብአ ናይ ላቦራቶሪ ምርመራ 33 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 24 ምን እቅሊም ምግብ በህለት 10 ምን መርከዝ ክልኩል 14 ህዬ ምን መራክዝ ፍሑስ ገብኦ ዲብ ህለው፣ ክልኤ ምን ቲራቮል፣ ዎሮት ህዬ ምን መርሐኖ፣ ዐዲ ንፋስ፣ ፈሮብያ፣ አባሻውል፣ ጎዳይፍ፣ ማይ ተመናይ፣ ገጀረት፣ ዐዲ ሰግዶ፣ ሰምበል፣ አክርያ፣ ነፋሲት ወሐልሐል፣ ሰማን ምን መራክዝ ፍሑስ እቅሊም ግብለት በህለት ሐምስ ምን እምነ ሐይል ሰለስ ምን ሰንዓፈ፣ ክምሰልሁመ ኦሮት ምን መርከዝ ፍሑስ ባርንቶ እቅሊም ጋሽ በርካ ቶም። እሊ ክእነ እት ሀላ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልየት መራዐየት ገብእ እግሎም ለጸንሐት 19 ምን እቅሊም ምግብ ኦሮት ህዬ ምን እቅሊም ጋሽ በርካ እብ ዓመት 20 መዋጥን እንደ ሐየው ልትሳርሖ ዲብ ህለው፣ ወድ 72 ሰነት ምን እቅሊም ምግብ ህዬ እብ ሞት ትፈንታ። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ አምዕል 7616 ባጽሕ ህላ፣ 7369 ምን እሎም እንደ ሐየው ለትሳርሐው፣ 63 እብ ሞት ለትፈንተው፣ 184 ህዬ ልሳዕ መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 10 ዲሰምበር 2021። ወራት አዳለዮት፣ አከቦት ወአትመቃርሖት ቃኑን ለልብል መሕበር ጎማት ትሰርገላ። ተፋሲሉ ምን መሐመድ እድሪስ መሐመድ። ቃኑን ማሌ ዮም 9 ዲሰምበር ወራታት አዳለዮት፣ አከቦት ወአትመቃርሖት ቀዋኒን እበ ልብል ርእስ ዲብ ቃዐት ኮንፈደራልየት ሸቃለ ኤሪትርያ መሕበር ጎማት ተሐደረ። ዲብ ውዛረት ሕኩማት አቃሊም ሙዲር ፈሬዕ ቃኑን አሰይድ ተኸስተ ሰለሞን ዲበ ቀደመዩ፣ ተጃርብ ወራት አዳላይ ቀዋኒን ኤሪትርያ ለልብል ክቱብ በሐስ፣ ዲብ ተጃርብ ወሄራር ናይላ ምን ሰብተምበር 1991 ለትበገሰ አዳላይ ቃኑን፣ አዋጃት ቀዋኒን ዲብ ኤሪትርያ፣ ነሽር ናይላ ተአወጃ ቀዋኒን፣ ዲብ አዳላይ ቀዋኒን ለዐላ ፈዳብ ወሐዋን እንክራት፣ ክምሰልሁማ ዲብ ሙስተቅበል እግል ልግበእ ለወጅቡ አግቡይ ሽቁል ወምስሉ ለናስብ አጄንዳት እበ ከስስ ፋዬሕ ሸሬሕ ሀባ። ዲብ ውዛረት ዐድል ሙዲር አዳለዮት ወአስፈዮት ቀዋኒን አሰይድ ዳንኤል ሰመረ ህዬ፣ ወራታት አዳላይ አሳስያም ለትከተባ ቀዋኒን ኤሪትርያ ዲበ ትብል ወረቀቱ፣ ምን ሰነት 1977 ለሳደቀ ቀዋኒን፣ አከቦት ናይ ክቱብ መላሐዛት ወአራእ፣ ክምሰልሁማ በሐስ ዊደት ወአዳላይ ምስወደድ ቃኑን ለከምክም ፋዬሕ ተውዴሕ ሀባ። አከቦት ወአትመቃርሖት ቀዋኒን ለትብል ወረቀት ለአቅረባ ዲብ ውዛረት ዐድል ነፈር ቅስም ክዳማት ቃኑን ሻብ ሰናይ ክፍሉ እብ ጀሀቱ፣ እግል ክሉ ቀዋኒን ደውለት ኤሪትርያ እብ ተማሙ እንደ ከምከምከ ወአትመቃርሐከ፣ ዲብ መትነፍዐት አቅረቦት ለአመመ ወቀይ ዲብ ሰነት 2006 ክምሰል ተአንበተ፣ ዲብ ሰነት 2019 ህዬ ለትመቅረሐ ቀዋኒን ደውለት ኤሪትርያ እበ ልብል መሽሮዕ እንደ ትረተበ ክምሰል አተላላ ወዲብ ደረጀት ተሚም ክምሰል በጽሐ ሸርሐ። እምበል እሊ፣ ዲብ መድረሰት ቃኑን ደረሳይ ሓምሰይት ሰነት ሻብ ዩኤል ክዳኔ፣ እግል አግቡይ ፈዓልየት ናይላ መሽሮዕ ለከስስ ተውዴሕ ሐቆለ ሀባ፣ ሀደፍ ናይላ መሕበር ጎማት እግለ ወራት ለሰዴ ሐብሬ ወረአይ አከቦት ክምሰልቱ ሸሬሕ ዲብ ሀላ፣ ዲብ መሓከመት አቅሊም ምግብ ሴድያይት ዳንያ ሻበት ሶልያና አስመላሽ ህዬ፣ ዲብ ወራታት አርተዖት ቀዋኒን ለረከዘ ሸሬሕ ቀደመት። እብ ውዛረት ዐድል ለትነዘመት ሳምን ቃኑን፣ አስክ ዮም 11 ዲሰምበር እብ ለትፈናተ ወራታት እግል ተአተላሌ ቱ። እብ መናሰበት ሳምን ቃኑን፣ ዮም 10 ዲሰምበር እት አቅሊም ምግብ ድዋራት ማይ ድምነት በርናምጅ ገማል ትሰርገለ። ለ150 ነፈር ውዛረት ዐድል ለሻረከው ዲቡ በርናምጅ፣ እግል ሸትል ለገብእ አርድ አዳለዮት፣ ሽቅየት አሽረዓት ወቀደም እላ ለትሸተል ዐጨይ ከስክሶት ከምክም። ሀደፍ ለፊራሮ፣ ወራት ሸትል እብ ዓመት እት ለሐልፈ ወርሕ ጁላይ እብ ደረጀት ወጠን ለትበገሰ በርናምጅ ገማል ህዬ እብ ፍንቱይ እግል አደቀቦት ክምሰልቱ መመቅርሓይ ለበርናምጅ ሻብ ዐወት ተወልደ እግል ኤሪና ሐበራ። ዲብለ ሽቁል ለሻረከው አንፋር ውዛረት ዐድል ህዬ አህምየት ወመዕነት ለፊራሮ ዲብ ሳምን ቃኑን ሐቆለ ሸርሐው፣ እብ ውዛረት ሐርስ ለተሀየበዮም በርናምጅ ሽቁል እግል ልትዓወት ምኖም ለልጠለብ ክምሰል ለአተሞ ገለድ በየው። መስኡል በዐል ስልጠት ዕጨይ ወሐይዋን ከደን እቅሊም ምግብ አሰይድ አብርሃም ተክሉ እብ ጀህቱ፣ ለወቀይ አተላላይ ናይለ እት ለሐልፈ ከረም እብ 17 መአሰሳት ወሸሪካት ክምሰልሁመ መሓብር ወጠን ለትሸቀ ዲብ ሕፍዘት ማይ ወትርበት ለረከዘ ወራታት ክምሰልቱ ሐቆለ ሐበረ። 90 ምእታይት ናይላ እት 38 ሄክታር ለትሸተለ ሸትል እንደ በቅለ ዲብ ሓለት ሰኔት ክምሰል ሀለ አከደ። ዲብ አስመራ፣ ዲብ በርናምጅ ዓበዮት አምር ቃኑን ለሀድጋ ሰሚናር ገብአ። ተፋሲሉ ምን መንሱር ዑስማን እግል ልትቀደም ቱ። ዲብ መዲነት አስመራ፣ ክም ክፋል ሳምን ቃኑን፣ ዲብ በራምጅ ዓበዮት አምር ቃኑን ለሀድገ ሰሚናር፣ ዮም 10 ዲሰምበር ገብአ። ምን ውዛረት ዐድል ሻብ ሰብሪ እብራሂም እት ለአቅረበዩ ሸርሕ፣ መጅተማዕ ኤረትርያ ምን ረዪም ወክድ እንደ አንበታ፣ እብ ቃኑን ወንዛም እንደ ተበዕከ ናይ ጊሰት ዓዳት ጥውር ክም መልክ፣ እግል እሎም ገዳይም ላቶም ቀዋኒኑ ወንዛሙ እግል አክረቦት ወሃሰሶት፣ እብ ቅዋት እስትዕማር ለትነሰኡ ምስዳራት ህዬ እብ ፈዛዐት ክም ፈሽለ ሐቆለ ሸርሐ፣ እብ አሳስ አዋጅ ዕልብ 1 ናይ ሰነት 1991፣ መዋጥኒን ቃኑን እግል ለአምሮ እብ ለትፈናተ አግቡይ አትፋዝዖት ወነዘሞት መሓደራት፣ ውዛረት ዐድል እብ ሕስር ውቁል ትሸቀ ዲቡ ለጸንሐት ክምቱ አፍሀማ። ውዛረት ዐድል፣ ምንላ ክም መትዐደይ ልትሸቀቦም ለጸንሐ ቀዋኒን እስትዕማር እግል ለትወድዮ አትሓያስ ተውድሕ ፋዬሕ ለሀባ ሻብ ሰብሪ፣ ዓዳት ወለመድ መጅተማዕ ኤረትርያ ለኢለአርኤ ቀዋኒን እብ ሐዲስ ወጠንያይ ቃኑን እግል በደሎት ሐቆ ለወዴቱ ጅህድ ትሩድ ህዬ፣ እት ሰነት 2015 ዐድል መጅተማዕ ሐሸሞት ቃኑን ወመተበዖቱ ለአመመው ቀዋኒን ወጠን እግል ሽቅል ዱሉይ ክም ወዴት ሸርሐ። ሸዐብ እግለ ቀዋኒን ወጠን እብ ዋጅብ ጀላብ እግል ለአምሮም ወልምለኮም አሽቃል ትሩድ ክም ሰርገላ እንደ ሸርሐ ህዬ፣ በራምጅ አውስዖት አምር ቃኑን ክፋል ናይለ እት ሰነት 2020 ለዳለ ስትራቴጂ ውዛረት ዐድል ጋብእ ክም ህላ ወፍገሪት ናይ እሊ ክምቱ አፍሀማ። ሻብ ሰብሪ ዲብ ደንጎባ፣ መዋጥኒን ቃኑን ሕቁቅ ላዝም ወዋጅባት ቃኑን እግል ለአምሮ፣ ውዛረት ዐድል እብ ራድዮ፣ ጀሪደት ወተለፍዝዮን አሽቃላት ብዙሕ ትሸቄ ክም ጸንሐት እንደ ሐበራ፣ ዲብ ሳምን ቃኑንማ እግል ሸዐብ እብ ገበይ ሕር ከደማት ሰዳይት ቃኑን ሸዐብ ለቡቱ አሳስ ላቱ አስእለት ጎማት ወሰዳይት ልትሀየብ ክም ህላ ሸርሐ። ፖሊስ ኤርትርያ ምን ዮም 27 ኦክቶበር አስክ 7 ዲሰምበር ሰነት 2021 እብ ቴክኖሎጂ ሐሳንዮት ሸበከት ኮምፒውተር ለአድረሰዮም ስስ አንሳት ለልትረከበ ዲቦም 16 አንፋሩ ማሌ 9 ዲሰምበር አድሐረ። ዲብለ ዓደት መድሐራት ጅንስ ድራሰት ለሸርሕ ተእሂል ለሀበ አብርሃም ቢተው፣ ለእብ ፍዕል ወነዘር ለተሀየበ ተእሂል ዲብ ወቀሎት በቃዐት ደረሰ ወሽቁሎም አሳሲ ክምሰል ተሐበረ። ለተእሂል እብትዳኢ አስንዮት ወከደማት ፕሪንተራት ወፎቶኮፒየራትመ ለከምክም ክምሰል ዐለ፣ መስኡል መርከዝ ከደማት ሌተና ኮሎኔል መንግስተአብ ተስፋይ ዲበ መናሰበት ተቀደመያ ተቅሪር ሐበረ። እት ደንጎበ ለአዳሕረው ምን መስኡል መዳፍዐት ጀሪመት ኮሎኔል በራኸ ሀይሌ ወመስኡል ፈርዕ ከደማት ሌተና ኮሎኔል ደበሳይ ተክሉ ወረቀት ሸሃደት ከበተው። ፖሊስ ኤርትርያ በቃዐት ወመቅደረት አንፋሩ እግል ወቀሎት እት ወክድ ወክዱ ዲበ መራክዝ ተዕሊም ወቅዋት ፖሊስ ወአምን ደቅምሐረ ለትፈናተ ተእሂል ክምሰል ነዝም ለምን ዕላቃት ዓመ ፖሊስ ኤርትርያ ለአትረከበት ሐብሬ ተአፍሀም። እት ሙዲርየት ስነይ ምን ለትፈናተየ መአሰሳት ሕኩመት ለትፋገረው 34 ሸባብ ሸቃለ ዲበ ነዘሞት ወቅት ሜርሒት ኤተኖት በርናምጅ ወእብ ሕበር ለገብእ ሽቁል ለረከዘ ተእሂል ተሀየበ። ዲብለ ዓደት መድሐራት ሙዲር ሙዲርየት ስነይ አሰይድ ስዩም ገብረየሱስ፣ አሰይድ ስዩም ገብረየሱስ፣ መሕበር ወጠን ሸባባት ወደረሰ ኤረትርያ ዲብ ወቀሎት መቅደረት ሸባባት እንዴ ረከዘ ነዝሙ ለህለ ተእሂል ሐቆለ ሐመደ፣ ለተእሂል እግል ሰፋየት ወተማመት ሽቁል ለደርክ ሰበት ቱ፣ ለተእሂል ለታብዐው ዲብ አምዕላይ ወራታቶም እግል ልትነፈዖ እቡ ትፋና። መስኡል መክተብ መሕበር ወጠን ሸባባት ወደረሰ ኤረትርያ ዲብ ሙዴርየት ስነይ ሻብ መለስ ገብራይ እብ ጀህቱ፣ ለተእሂል ዲብ መንፈዐት እግል ልውዓል ለልትዓወና መአሰሳት ሐቆለ ሐመደ፣ እተ መጽእ ወቅት ለመስል ተእሂል እግል ልትነዘም ክምሰልቱ ሸርሐ። ኸበር እስትሽሃድ። ዲብ ውዛረት ብናእ መስኡል ፈረዕ እዳረት ወማልየት ገዲም ሙናድል ጸዕዱ ባህታ መስፍን፣ እት ዮም 8 ዲሰምበር ዲብ 73 ሰነት ዕምሩ እብ ሕማም አስተሽሀደ። እት ወርሕ ፌብርወሪ ናይ ሰነት 1975 ዲብ ቅዋት ሸዐብ ተሕሪር ኤረትርያ ለተሓበረ ገዲም ሙናድል ጸዕዱ ባህታ፣ ዲብ መደት ንዳል ዲብ ቅስም እዕላም ወዓዳት፣ ዲብ ጄሽ ቅታል ወጀማሂር ሐቆ ሕርየት ህዬ፣ ሰልፍ ዲብ ውዛረት ማልየት፣ ውዛረት መዋሰላት ወእትሳላት፣ አስክ አምዕል እስትሽሃዱ ህዬ ዲብ ውዛረት ብናእ እብ ለትፈናታ ደረጃት መስኡልየት እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ሙናድል ጸዕዱ ባህታ በዐል ፈራዕ ወአብ ክልኦት ጅና ቱ። ዓደት ቀብር ሸሂድ ጸዕዱ ባህታ ዮም ጅምዐት 10 ዲሰምበር አልዐስር ዲብ መቅበረት ምሔርበት አስመረ ተመት። ውዛረት ብናእ እብ እስትሽሃድ ገዲም ሙናድል ጸዕዱ ባህታ ለትሰመዐ ሐዘን መሪር ዲብ ሸርሕ፣ እግል ዐዱ መልህያም ንዳሉ ወመሻቂቱ ኤማን ወሰብር ትተምነ። ሐይሳም መተቅብለትና ዲብ አኽባር ካርጅ እግል ንትዓዴ። ሙነዘመት መጅልስ ቅራን፣ እስራኤል ጋድሞታት ጆላን ዲብ ሐን ምልክየታ እግል ተኣቴ ለአፍገረቱ ስታት ለልትቃወም ቀራር ሓለፈት። ለማለ 9 ዲሰምበር ለሐልፈ ቀራር 149 ድወል ለትከበታው ዲብ ህለያ፣ ለአግዳ መሻርካይት እስራኤል ላተ አሜሪካ ሌጠ ክምሰል ትቃወመቱ ትሸርሐ። እስራኤል እግላ እብ ሒለት ጻብጠቱ ለህሌት አራዲ ሱርያ ዲብ ምልክየታ እግል ተሓብሩ ትወድዩ ለህሌት መዳሊት ቃኑን እዲነ ለከይድ ክምሰልቱ ለሸርሐት ሙነዘመት መጅልስ ቅራን ለስታት እግል ልብጠር ሊካ ቀደመት። ሙነዘመት መጅልስ ቅራን፣ እስራኤል ምንለ እብ ሒለት ጻብጠቱ ለህሌት ጋድሞታት እግል ትፍገር እተ ሐልፈ ሳምን ቀራር ክምሰል ሓለፈት ልትዘከር። ለሙነዘመት እምበል እሊ፣ እስራኤል ዲብ ምልክየት ፈለስጢን ሻቄት ለህሌት ምን ቃኑን በረ ላቱ አብያት ሰከን እግል ተአንስሕብ ለልብል ቀራር እተ ሐልፈ ወርሕ ኖቨምበር ክምሰል ሓለፈት ተቃሪር ለአፍህሞ። እስራኤል አድብር ጆላን ሰነት 1967 እብ ለገብአ ሐርብ ክምሰል ጸብጠቱ ልትዘከር። ለደውለት አግደ ሰበብ ኢመስኩበት አምን ወጄሽ ሱርያ ወፈለስጢን ጋብአት ክምሰል ህሌት መሐልሊን ሲያሰት ሸርሖ። ዲብ ዒራቅ ዲብ ሽቁል ክሱእ ለጸንሐ ጄሽ አሜሪካ ሽቅሉ ክምሰል አትመመ ማለ 9 ዲሰምበር ተሐበረ። ምናታ ዲብ ደረቦት ጄሽ ዒራቅ ክምሰል ትሸቀ ለሸርሐቱ፣ አስክ እላ ዕልቡ ለኢተአመረ ጄሽ እግል ተአፍግሩ ክምሰልቱ ሕብርት ህሌት። ብዝሓም ምነ አንፋር ጄሽ ለከስረት አሜሪካ እብ ወክድ ወቅቱ ምን ዒራቅ ዲብ ተአፈግር ክምሰል ጸንሐት ለልትዘከር ቱ። እትሊ ወቅት እሊ ሐድ 2500 ጄሽ አሜሪካ ዲብ ዒራቅ ዕስኩራም ክምሰል ህለው ለልትአመር ዲብ ገብእ፣ ለፊራሮ ጄሽ ምን ውላድ ዒራቅ መቃወመት ትሩድ ሳድፍ ክምሰል ህለ ተቃሪር ለአፍህሞ። እት ዒራቅ ለህላ መዓስከራት አሜሪካ እብ መተጋጋም ገብእ ለህላ ህጁማት ሳሩክ መቃወመት ለለአርእ ክምሰልቱ መተቅብለት ሸርሖ። አሜሪካ ምን ሰነት 2003 ዲብ ዒራቅ ትወድዩ ለህሌት መትአታታይ ጄሽ እት ዒራቅ እብ ቀላል እግል ልትዳወል ኢቀድር ሽንርብ ለሐድግ ክምሰል ህላ ተቃሪር ለአፍህሞ። ዲብ ሜክሲኮ ምን ቃኑን በራ ለልትዐደው ላጅኢን ራፍዐት ለዐለት መኪነት ሰበት ቀለበት ሐድ 53 ምኖም ክምሰል ሞተው ተሐበረ። እብ ሰበብለ ማለ 9 ዲሰምበር ዲብ እንክር ግብለት ሜክሲኮ ለጀረ ብቆት ሐዋንያም ለልትረከቡ ዲቦም ብዝሓም ጅሩሓም ሰበት ህለው፣ ዐደድ ማይታም እግል ልወስክ ክምሰል ቀድር ልትጌመም። እለ ለጀሬት ሓለት ዲብ ሜክሲኮ እተ ሐልፈ ሰኖታት ቅሩብ ምን ለጀረ እሊ ለመስል ብቆት ለትወቀለ ከሳር አዳም ለጀረ ዲብ ገብእ፣ ለበዝሐ ምን ለእብ ገበይ ሜክሲኮ አስክ አሜሪካ እግል ልትዐደው ለትበገሰው ላጅኢን ሙዋጥኒን ሆንድራስ፣ ጓቲማላ ወኤል ሳልቫዶር ክምሰልቶም እሙር ሀላ። ከሐይሳም ወሐይሳት መተቅብለትና እግል ለሳዐት ለለዳለ አክባር ቀበት ዐድ ወካርጅ ዲብላ ትማም ህሌና መታብዐትኩም ንሐምድ። አርእስ አክባር እብ ድግማን። ዮም እበ ገብአ ናይ ላቦራቶሪ መርመራ 33 መዋጥን ኮሮና ቫይረስ ረክበዮም። ወራት አዳለዮት፣ አከቦት ወአትመቃርሖት ቃኑን ለልብል መሕበር ጎማት ሰርገለ። ፖሊስ ኤሪትርያ እብ ቴክኖሎጂ ኮምፒውተር ለአድረሰዮም አንፋሩ አድሐረ። ሙነዘመት መጅልስ ቅራን እስራኤል ለልትቃወም ቀራር ሓለፈት። አሜሪካ ዲብ ዒራቅ ለሀላ ጄሻ ሽቅሉ ክምሰል አትመመ ሐበረት። ዲብ ሜክሲኮ ላጅኢን ለረፍዐት መኪነት ቀለበት ወምደረት ጀራ። ደሐን መዩ።